ဒီလိုပြောကြနေတာကမိဘယေရှုကိုကိုကြည့်အောင်ဆက်တယ်နေဦးဇင်းတည်တည်ပြီဖခင်ရဲ့ဆက်တယ်အကြောင်းဟောပြီးပြီအရှင်သာရိပုတ္တဆက်တယ်အကြောင်းဟောပြီးပြီဒီတော့လည်းသိရင်လည်းရပြီသို့တော့နောက်ထပ်ဆက်ကြောင်းတစ်ခုခေါ်ခြင်းနေတယ်တဏှာရီတော့အချင်းကိုမပြီးပါဘူးဒီကြပြီနော်ကဲဒီကြပြီးတာပါပဲဟုတ်လားအာလုံးတို့ပရိသတ်ကြီးဇူးဆက်တဲ့အောင်လို့ပါဟုတ်လား အမေတို့အဖေတို့ရဲ့မွေးဖေးစုကိုဆက်တဲ့ဘုရားအနုဘိုးကိုကြည်အောင်ဆက်တဲ့ဘုရားပြည့်စုံတဲ့ယေရှုဆက်ခြင်းနည်းနဲ့ပြီးအောင်ပြောကြခဲ့ပြီပါပြီတရားနဲ့ယေရှုဆက်ခြင်းနဲ့ပဲဟောကြခဲ့ပြီပါပြီအရှင်သာရိပုတ္တရာမထေရရဲ့ဖခင်ရှင်တို့ရဲ့တရားဓမ္မနဲ့ယေရှုဆက်ခြင်းနည်းလေးနဲ့ပြီးခဲ့ပြီပါပြီအင်းမြတ်စွာဘုရားလက်ထက်တော်ကာလတုန်းကယဟန်တော်တစ်ပါးရဲ့ယေရှုဆက်ခြင်းနည
ဒီတော်ရွှေကြောင်းပါခင်အောင်မွေနေရောသတင်းသုံးလို့နေတော်မူစဉ်ကာလတုန်းကပြိတ္တရဖျားပင်မှာသတင်းသုံးလုံးကလည်းဒီတော်ရွှေကြောင်းတော်ပါရှင်တော်မြတ်ဗျာသတင်းသုံးလို့နေတော်မူတဲ့အချိန်တာဝတိမြို့မှာလည်းပဲမိသားစုတစုရှိကြပါတယ်ဘလောက်တောင်ကျွယ်ဝချမ်းသာတယ်ဆိုရင် 88ကလေးကျွဲဝချမ်းသာတဲ့မိသားစုရဲ့သကောက်ခင်းကိုကြည့်လိုက်တဲ့အခါကျတော့အဖေရဲ့အမေရဲ့အရွယ်ရောက်နေပြီဖြစ်တဲ့ဒါလေးတယောက်ရဲ့ပေါင်းလိုက်တော့၃ယောက်ပဲရှိတယ်တဲ့။ဒါမိသားပါ၃ယောက်ပဲအရင်ချိန်မှာနေပြီးတော့စီစဉ်နေခံစားရင်းနဲ့ပျော်နေလိုက်တာ။တယောက်ထဲသာရှိတဲ့ဟောဒီသားလေးကိုတခြားတခြားသောမိသားစုဝင်တွေနဲ့လုံးဝပတ်သက်ခွင့်မပေးတဲ့အခါ တားလေးကလည်းအေးနဲ့မှတယောက်ချင်းနေရတော့ပြင်းပြီပေါ့ညနေညနေချင်းရောက်ရင်အေးရှိဝရန္တာလေးမှာထွက်ပြီးတော့မတ်တရက်လမ်းသွားလာလာတွေကိုကြည့်ပြီးတော့ကလေးလေးကပြီးကြည့်နေဖြစ်လို့နေခဲ့ရတယ်ပြီးတော့အမျိုးကောင်းသားလေးတနေ့ဝရန္တာလေးထွက်ပြီးတော့ရက်နေတဲ့အချိန်မိမိတို့ရဲ့အေးချင်းကလမ်းမှာဤပေါ်မှာအေးချမ်းတဲ့မျက်နှာအေးချမ်းတဲ့ခြေနှာအသွင်ပြင်းနေတယ်သွားနေတဲ့လူသားတွေတွေ့တဲ့အခါ ဒီလူတွေကြည်ရတာအေးချမ်းလိုက်တာဒီလူတွေသွားနေတဲ့ခြေနှာတွေမှာလောဘဒေါသတွေခင်းနေလိုက်တာဘယ်ကိုများသွားကြမှာပါလဲ။ဘာချင်းရနေများသွားနေကြတာပါလဲလို့ပြည်ရင်တဲ့စိတ်ကလေးနဲ့အောက်ထက်ကိုအသာဆင်းခရီးသွားရည်ရဲ့အနာကိုကပ်ပြီးတော့မိကြည့်လိုက်တဲ့အခါအကိုကြီးတို့အမကြီးတို့အတော်ကြီးတို့ဘယ်ကိုများသွားကြမှာပါလဲ။ ခင်ဗျားတို့သွားနေတဲ့မျက်နှာတွေကလည်းအေးချမ်းလိုက်တာခြေလမ်းတွေကလည်းလောဘဒေါသမာနချိန်နှီးကင်းပါလိုက်တာလို့မိလိုက်တဲ့အချိန်ပြန်ပြီးတော့ဖြေလိုက်တဲ့သရသနာဩလူကလေးရေခိုးစေတော်ရွှေကြောင်းတော်မှာဘုန်းတော်ကြောင့်မှာသခင်ဘုရားရှင်ကညစဉ်ညာတိုင်းတရားဓမ္မတွေဟောကြားပေးနေတယ်။ရှင်တော်မြတ်ဘုရားရဲ့တရားဓမ္မတွေကိုနာကြားဖို့ရငါတို့သွားကြမှာပါ တရားဆိုတာအေးတယ်တရားဆိုတာငြင်းတယ်တရားဆိုတာနှလုံးစိတ်ဝမ်းကိုငြင်းညာစေပါတယ်တို့တရားသွားနာကြမလို့ပါကွယ်တဲ့ပရိသတ်ဖြေသွားပါနဲ့ဒီတော့တရားနာသွားမယ်ဆိုတဲ့အတန်ကြားရတဲ့အချိန်ပါရမီတက်ခံပါလာတဲ့သူငယ်ဖြစ်တဲ့အတွက်ကြောင့်သာသွေအဲ့ဒီတရားကျွန်တော်ကိုနာလို့မရဘူးလားရပါသဘောကွယ်ငါတို့ရဲ့ဘုရားရှင်က တတိယရွယ်ကုန်းလေးကနေလေသမတ်တန်အောင်သရောင်းသာတန်အောင်သူဟောတဲ့တရားကိုတကုံတန်နဲ့တသိခဲနဲ့သာဟောကြတော်မူပါတယ်။တာလီနဲ့နာကြနိုင်ပါရဲ့လိုက်တာလို့ရပါတယ်လို့တရားတော်ပရိသတ်တွေဆွဲဆောင်မှုအားကောင်းတဲ့အတွက်ကြောင့်နှလုံးသားတွေကတရားတွေကနဲ့ထက်ထက်ထက်သန်လာရှင်တော်မြတ်ဘုရားတရားဝေကိုအားခဲ့ရင်နဲ့ပရိသတ်နောက်နာကနေပါသွားလိုက်တာ ရှင်တော်ရွှေကြောင်းတော်မှာဘုရားရှင်ကလည်းတရားဓမ္မတွေခေါ်ကြနေပြီ။ဒါနာယကြောင့်ဒီသီလရဲ့အကြောင်းနေနတ်ပြည်ချမ်းသာရဲ့အကြောင်းနေမြမပြည်ချမ်းသာရဲ့အကြောင်းနေလူမြောက်ကြောင့်တရားတွေကိုစဉ်းစားပြည့်ဟောကြားနေတဲ့အထက်ကရှင်တော်မြတ်ဘုရားကအဲ့ဒီနေ့ကြမှာကာမနာအာဒီနဝကထာငါးပြာအာယုံကာမဂုဏ်တွေရဲ့အပြစ်တွေကိုတန်းစီပြီးတော့ဟောကြားတော်မူလို့နေပါတယ်။
ဒီနောမြေနေရာရွယူပါယုံသတ္တယုံခန္ဓာယောရသယုံဘုဒ္ဓဘာယုံဓမ္မယုံလို့ခေါ်တယ်အာယုံချုပ်ပါကာမဂုံတရားတို့သည်အဘူနေသာစပြီးတော့အဘူနေသာဆုံးမိမယ်ထေရောမအေးရနေဆိုတာမရနိုင်ဘူးတကယ်အေးရနေတရားအစစ်ဆိုတာကယဟန်လို့ရှာနေတဲ့ယဟန်တရားမှသာရှိပါလေ ဤရာယောင်ဤရာနေဘဝဤရာနေဘဝအပူရိခင်းတဲ့ဘဝကိုလူကျင်တဲ့မျိုးကောင်းသာမျိုးကောင်းသမီးပိုင်ရင်တော့ယဟန်ဘဝမှာယဟန်တရားကိုအားထုတ်ရမယ်လို့ရှင်တော်မြတ်ဘုရားကလည်းဟောပြတာတရားရှာဖို့ဟောကြားတော်မူနေပြီတရားသာကြနေတဲ့သူငယ်လေးရဲ့သရတရားကလည်းထပ်တန်လို့နေပြီ ဒီလိုဒီလိုနဲ့တရားဝဲကြီးပြည့်စုံသွားတဲ့အချိန်ထပ်တန်တဲ့သရတရားကိန်းသွားတဲ့ဟောဒီသရူကောင်းသားလေးအမျိုးကောင်းသားလေးရှင်တော်မြတ်ဘုရားရဲ့ခံတော်ပါကိုချင်းကပ်သွားဩဘုသောကြည်တော်မူသောမြတ်စွာဘုရားတပည့်တော်တရားရှင်ဘုရားရဲ့သာသနာမှာဖန်ဝါနိမြကြသင်္ကန်းဆင်းမြန်းလို့ရှင်ဟံပြုလိုပါတယ်တပည့်တော်ကိုယဟံပြုခွင့်ပေးသနာတော်မူပါ လူယဟန်ပြုဝင်တောင်းပါတယ်ဤတော်မြတ်စွာဘုရားကမျိုးကောင်းသားလေးကိုကြည့်ပြီးတော့ဟဲ့သာလေးဘာဘုရားရဲ့သာသနာကိုဝင်လာရမယ်မျိုးကောင်းသားမျိုးကောင်းသမီးမှရင်တင်တို့ရဲ့မိဘနှစ်ပါးကကြီးကြီးပြူပြူနဲ့ခွင့်ပြုမှသာလည်းဟိုပေးခွင့်ရှိပါတယ်အဲ့တော့မိဘနှစ်ပါးကမင်းကိုသာသနာပေါင်ဝင်ဖို့ခွင့်ပေးလိုက်ပြီလားတဲ့ပြည်တိုင်းမိဘနှစ်ပါးကခွင့်ပေးလိုက်ပြီလား အရှင်ဘုရားတပည့်တော်ရဲ့မိဘနှစ်ပါးကပင်ပေးဖို့နေနေသာသာအရှင်ဘုရားဓမ္မကိုတရားနာရောက်ပြီးတော့နာကြားတာတောင်မှမသိကြရှာသေးပါဘူးဘုရားဤခွေးဒါဆိုရင်မိဘနှစ်ပါးထာမှာမင်းခွင့်သွားတောင်းလိုက်အောင်လို့ရှင်တော်မြတ်ဘုရားရဲ့ရှင်တော်တော်ကမင်းကြားလိုက်တယ်ဆိုရင်မင်းမိရဲ့အိမ်ကိုပြေးလေးပြန်မိဘအနှပါရဓမ္မယူသေးစွာဦးနှိမ့်ချပြီးတော့ အဖေတို့အမေတို့ကျွန်တော်ဒီမြတ်စွာဘုရားရဲ့တရားကိုနာကြားခဲ့ရပြီပါပြီလူပေါင်းပါကျင်လျားတဲ့ကျွန်တော်တို့ရဲ့ဘဝငါးပြာအာယုံကာမဂုဏ်နဲ့သာအချိန်ကုန်လို့နေကြပါတယ်ငါးပြာအာယုံကာမဂုဏ်တရားတွေကပူလောင်လာပါတယ်ဒါကြောင့်အေးရတဲ့တရားကိုရှာဖွေခွင့်ရဖို့ရအတွက်ကျွန်တော်မြတ်စွာဘုရားရဲ့သာသနာမှာဝင်ပြီးတော့ယဟန်ပြုလိုပါတယ်ယဟန်ပြုခွင့်ပေးကြပါ လို့မိဘနှစ်ပါးရဲ့ဌာမခွင့်တောင်းလိုက်တဲ့အချိန်အသက်80ကျော်80တွင်ချင်းနေဝင်ရောက်နေပြီဖြစ်တဲ့အမေအိုကြီးကအသားလေးကိုသိချာကြည့်အသားရဲ့မင်းမှုပြောရည်နေခြင်းတိုင်လုံးမှာ80 80နာကနေ80နာကနေတဲ့အမေအဖေနားရီထားရပြည့်စည်နေမုံသွားရီကျုပ်ခါလေးကိုင်းနေတဲ့ဒီလင်မယားနှစ်ယောက်ကိုမှ မေတ္တာရင်ပြီးတော့မြတ်စွာဘုရားရဲ့သာသနာကိုဝင်သွားမယ်လို့ဆိုနေတယ်မင်းမို့လို့ပြောထွက်နေခြင်းကွယ်ငါသားရဲ့အမေဖြစ်လို့မှဖင်မပေးနိုင်ဘူးအဖင်မပေးနိုင်မှုသားရဲ့အမေတို့ရဲ့အမျိုးပြန်ပြီးတော့ကြီးလိုက်ပါအောင်တစ်မျိုးလုံးတစ်ဆွေလုံးမှမငါသားလေးတယောက်သာလေလူပြေမှာခြံထားခဲ့ရမှာ ငါသားလေးဒီအမေတို့ရဲ့အညွတ်ဖြစ်တဲ့သာကလေးပါအမေတို့အမျိုးကိုဆက်လက်ရှင်းသာဖို့ဆိုတာငါသားလေးပါပဲတာဝန်ရှိပါတယ်။သာရဲ့အမေမျက်လုံးအစုံမြင်နေရပြီမယ်ငါသားမရှိရင်ကွယ်နေသလိုပါပဲ။ငါသားလေးရဲ့အမေရဲ့မျက်လုံးဆိုရင်လည်းငါသားလေးပါပဲ။ အမေအသေးနှလုံးဆိုရင်လည်းငါသားလေးပါပဲအမေအသက်ဆိုရင်လည်းငါသားလေးပါပဲကွယ်ဒါကြောင့်အမေပဲနည်းနဲ့မှဖင်မပေးနိုင်ပါဘူးကွယ်အမေကဘလောက်ပဲသားကတောင်းဆိုတောင်းဆိုဖင်မပေးတဲ့အခါကျတော့လေသားလေးနဲ့စိတ်ကြည်ညင်းပြီးတော့ကြည့်ပါဒါဆိုရင်တော့သားကတော့နေလို့သားလို့လည်းရမှာမဟုတ်တော့ပါဘူးဆို ယေရှုဘုရားရဲ့တရားတော်ကိုအာယုံပြုတရားရင်မိဘနှစ်ပါးခွင့်မပြုတဲ့အတွက်ကြောင့်စိတ်ညစ်ခြင်းများစွာနဲ့အိညာထဲမှာဝင်လင်းလိုက်တာခွန်ရရဲ့လုံးလုံးသမင်းနဲ့သမစားဘူးရေလည်းမတော့ဘူးအယုဒုံကျင်ကြီးကျင်နေတော့မစွန့်တော့ဘူးတဲ့ဒီတော့အဖိုးကြီးကတတိထားပြီးတော့ကြည်လာတယ်ရှင်မငါတို့မှာသင်ရောက်ပေါင်ပြည့်ဒီမှာသားဆိုလို့ဒီတယောက်ပဲရှိတာငါတို့တိန်လုံးမှာယရနာဆိုတော့ဒီသားလေးတယောက်သာရှိတယ်
ทีตาลีตาหอยโลกายีเจกาลิติโซบายโนงารุยูจูมะยะจิโนงารุบาไลติจายะลิเมทินเนเมมะเตมาเนรอบาดุสานะอันไตยะหันปิเวนนาปิไลบาโลยะหันโบวะมาชิเนเยนอมางารุยะหันนิโบวะเนตาลีโกมิญเวยะอุเมทีโลนาเมจินทาเยนอเมตาลีกาสันดะปะโลอะสังะขันโลอะติขันลิเมทินเน ဘုရားကအချမအခွားကြီးကလည်းသဘောပေါက်ပြီးတော့ခေတ္တသာလာလာလာမင်းဒီလိုကြီးတော့မနေတဲ့ွယ်သမေသာပါဟဲ့ရေသောပါဟဲ့မင်းကြီးချင်းရဲ့ယံဘဝကိုအမိကလည်းဖွင့်ပေးပါပြီမင်းအဖေကလည်းချင်းချင်းနဲ့နဲ့လည်းဖွင့်ပေးလိုက်ပါပြီငါသားလေးသာသနာပေါ်ကိုဝင်ခွင့်ရပါပြီလို့အမိကြီးရဲ့နှုတ်ခါလည်းခွင့်ပြုချက်နဲ့ပေးလိုက်တော့ပြိတ္တာကြီးအာယပါယနဲ့ဒုံဆိုင်ကြီး ศีรโจโรกากันนาโกฤตไตโกဝင်ศีรโรမြတ်ဘုရားရဲ့ခြေတော်ရဲ့မှာရှင်တော်မြတ်ဘုရားကိုယောသေးစွာဦးနှိမ်ချလို့လျှောက်ထားလိုက်ပြီးဘုန်းတော်ကြီးတော်မူသောမြတ်စွာဘုရားအရှင်ဘုရားရဲ့သာသနာမှာယဟန်ပြုဝေရဖို့ရန်အတွက်တပည့်တော်ယံမိဘတပါးကကြည်ပြူပြူနဲ့ဖွင့်ပေးလိုက်ပါပြီ။ဒါကြောင့်အရှင်ဘုရားတပည့်တော်ကိုသာသနာပေါင်းတွင်သွွဲလို့ပြီးတော်မူပါဘုရား။ အာယပါယနဲ့လျှောက်ထားရှင်တော်မြတ်ဘုရားကရှင်သာရိပုတ္တရာမထေရမြတ်ကိုယဟန်ပြုခွင့်တောင်းပေးပြီးတဲ့အချိန်ခုနကလူဝကြောင့်ဘဝကအမျိုးသားလေးဟာဖန်ဝါနေမြတ်ကြတဲ့ငါဆင်မြန်းပြီးတော့ရှင်ယဟန်ဘဝကိုရောက်ရှိသွားခဲ့ပါပြီ။အမျိုးကောင်းသားလေးမဖြစ်သွားလေ ရန်ပြသွားတဲ့အချိန်ယဟန်တို့တရားမေပရိယတ်ဤသာပေကိုငါးဝါတိုင်တိုင်သင်ငါးဝါတိုင်တဲ့သင်ပြီးတဲ့အချိန်ရောက်တော့ဘုရောလေးရဲ့တတိတံဝေကညာနေကနှိုးဆွာလို့လာပြီ။ဩဃာတိမြတ်စွာဘုရားရဲ့တရားတော်ကိုနာကြားပြီးသားအချိန်လုံးကယဟန်ဘုရားမှာယဟန်တရားကိုအားထုတ်မယ်ဆိုတဲ့ရည်ရွယ်ချက်နဲ့ယဟန်ပြုခွင့်ရလာခဲ့တာ။ အခုငါဒီသာမေးလေးပဲသင်ကြားလို့တက်မြောက်ခဲ့ပြီးပြီမြတ်စွာဘုရားသာသနာကိုဝင်လာခဲ့တဲ့ရည်ရွယ်ချက်အတိုင်ငါတရားဓမ္မရှာဖွေမှဖြစ်တော်မယ်လို့ရည်ရွယ်တဲ့စိတ်ဓာတ်တရားကောင်းတဲ့ဘုဖို့ရန်အတွက်ကမ္မဋ္ဌာန်းနေကြတဲ့ကမ္မဋ္ဌာန်းဆရာရဲ့အထံကိုသွားဝိပဿနာလုပ်ပြီးတရားတွေနာကြားပြီးတဲ့အချိန်သာဝတိမျိုးနဲ့ခန္ဓာနာငါတော်ရန်လေးရှိရာရဲ့သို့ သဘေတလုံးသင်္ကန်းသုံးလေးကိုလွယ်လျက်ချင်းတောထွက်လို့တရားရှာဖို့ကြွတော်မူခဲ့ပါပြီ။ကိုယ်တော်ကြီးတော်ရဲ့မတရားရှာဖို့ကြွတော်မူလာခဲ့ပြီ။မိမိတစ်ပါးနေကြောင်းလေးပေါ်မှာတပါးတဲ့ခင်အောင်ရင်ဖြင့်မိမိရဲ့ယုတ်တရားနန္တရားကိုဝိပဿနာတရားတွေရှုပွားရင်းနဲ့နေလာလိုက်တာ။နိဟာနီလာနာဂနီမြင့်တိပြောင်းရင် ဆန္ဒနဲ့ဆိုတဲ့ကာလတိုင်အောင်ချင်းနေဝင်ရောက်လာခဲ့ပေမဲ့ကိုတော်လေးရဲ့အသိဉာဏ်မှာဘာတရားဒုတိယမြတ်မှာမရသေးပါ။ပရိသတ်နှစ်ပေါင်းဘလောက်ကြာသွားလဲ။နှစ်ပေါင်းဆန္ဒနဲ့တရားဝိပဿနာတရားတွေရှုပွားပေမဲ့ပါရမီတက္ကံလူနေလာတဲ့အတွက်ကြောင့်ဘာတရားမှလည်းမတွေ့နိုင်။ အိမ်မှာကျန်တဲ့မိဘတစ်ပါးရဲ့ဘဝဆန္ဒနဲ့အတွင်းကြီးလိုက်ပြန်တော့ဆန္ဒနဲ့တိုင်တိုင်သာအရင်မရှိတဲ့အကိုကြီးအဘွားကြီးနေအောင်ရဲ့ဘဝမှာအိမ်မှာခေါ်တာတဲ့ကျွန်နေမှုလုပ်တွေကဝိုင်းပြီးတော့ဆင်းရဲနေတယ်ခိုးတာတစ်ခုကုန်တော့ဒီဟာတစ်ခုရောက်ဒီဟာတစ်ခုကုန်တော့နောက်တစ်ခုထိုင်ရောက်ရောင်ရဲ့စားရင်ရောင်ရဲ့စားရင်နဲ့တကူပြီးတစ်ခုကုန်လာလိုက်တာ နောက်ဆုံးနေရအင်ကိုယ်တော်မရှိပဲနဲ့ရောင်ချရင်းနဲ့သုံးဆွဲလိုက်တာခွတ်တယောက်တစ်လုံးလက်ဆွဲပြီးတော့အရက်ထဲမှာနေရင်တန်းဆုံးနောက်မှာထိုင်ရင်းနဲ့တောင်းစားလို့နေရရှာပြီမိဘနှစ်ပါးကြီးလိုက်တော့လေစီးစိမ်ဥစ္စာကုန်မသွားဘူးလား ဆန္ဒလေးဆိုတဲ့ကာလတခုအတွင်းမှာမိဘကျန်တဲ့မိဘတပါးကလည်းစီးစိမ်ဥစ္စာတွေပုံသွားတဲ့အတွက်ကြောင့်ခွက်လက်ဆွဲပြီးတော့တောင်းစားတဲ့ဘဝကိုရောက်လို့နေကြရှာပြီးတော်တယ်ပါတရားဓမ္မတွေရှာပွေနေတဲ့ယဟန်လေးကြီးလိုက်ပြန်တော့လေပါတရားမှမတွေ့နိုင်သေးတဲ့အခါလောကကြီးကအလုံးကိုရိုက်ဆိုင်နေတယ်လို့ထင်ရပါပြီ။ဒီလိုနဲ့တနည်းကြတော့တောင်းဝတိကယဟန်တပါးကလည်းအဲ့ဒီတော်ကြောင်းလေးမှာပ
ยานนาบาสกาลีเจ้าอาชีพยาจามายนาเพียเพียก็จ้าลาลาเลเพียก็มีเงินเจ้าเองเนี่ยตาวุจิก็จ้าลาลาเลี้ยงสวยอ่ะเพียเชี่ยจามารอมุยนาเพียอาชีพนาฬิบดาราโรเชียนาฬิโรจามารอมุยาบายนาเพียอาณาบาตานาบาสกาลีสวยเย็นสวยเย็นเนี่ยอาชีพยาดับบิดอมีเพียสิเพีย ดาวที่มีมาสักสิบเรื่อยว่าเรื่องมีเยอะแต่กูสิบาร์เองเอริยามีเยอะมาพูดยี่ปวายเนี่ยเอาสิบาร์เองเอริบิดาดูเรื่องพูดยี่ปวายเนี่ยเอาตัวอย่างเช่นยามมาเนี่ยสิจาร์ไปแล้วเปล่าลูกมีบารีเจ้ามีบารูมาพิโอทีเวนมีอะไรเด็กเช่นเอริเจ้ามาเนี่ยดาวที่จะมีลูกมาโอ้เจเจเนี่ยดูได้ยังกระสับกระส่ายพิโอทีเด็กกระหับเช่นตรงนี้ พวกเราเนี่ยอายาไปหาเสียงพยาธิเดียกคุยพยาธิเนี่ยเจ้าหนูพยาธิมาสิมาเข้าใจบ้าเนี่ยหาเสียงพยาธิเจ้าบ่าวพยาธิบาลีพยาธิรู้เลยเสียงพยาธิเดียกคุยพยาธิเนี่ยมาตาลีเดียกสิเดียรู้ด้วยวิจารณ์เจ้าบุเรียนเราไม่มีมือพยาธิเอริตาลีกาเลตาลีน้าบ่าวเวียนวิโรดดวดดวดเรียนรู้เจ้าเรียนเอริมาจูเนียมุโลดีเนธาเกจารีมีบ้านน้าบ้านเอกวากาเล อีกอาชีพอะไรเจ้าเนี่ยมุโลดีก็ไหวบิดอเสียนี่เลยที่เดียวก็ลงเบี้ยอ๋อไหวบิดอเพลย์ยาละอากูเบียร์พูดไหวบอกว่ามาไหวอีกอาลิสาบิดอนับบิมาควักสวยต้องสานี่อะไรกูรอสุรอกูรอกันเลยอายาไปยันเลยจีเจนับเบี้ยนี่เด็กเชนอเมริกาเบียร์เย่บอกว่าอเมริกาเนี่ยกูรอเนี่ยนั่งลงน้ำมา แล้วอัดโฟกัสยาดีบ้างมาจะเสด็จดวงข้าวนาบีเดชเชนยังยืนยันยังที่ฮุกโรยสังสุนเนชเชนมาคิดได้ลูกมูชาไลปาบีอายาปายาเนชยิ่งเงี้ยเนี่ยงูนี่ไงกาฮุกโรเลบาบีว่ามันพาเชนเบียตบีดอกเบียเนสังอะไรเนี่ยบามยามเจนุเลเบียบามยามมานุเลเบียเชนเบียตัวตบีดอกเส้นเอาเชนเบียบีบีจะน่าเบียบอลีอาการนุสุรตั้งสิบไม่ได้กา เสียงพยาเสียงพยาโยดามามาบุพยาเสียงพยาโยเลียพุยพยาโยเยตาสุระทวีโดบาเวทวีโดเยมีบานดาบาเยบวาจิลาวดาวพิสตัวยาดาวทวีโดยูโจมยาลูกวันเนลูกมีดาวาโอ้พุยพยาเยตาสุระเสียงพยาโกบอกพวกเราเนี่ยอ้อวีโดจิถ้าเรื่องเสียงพยาโกทวีโดมีบาอุเม อาชีพยาการอยู่ตรงนี้มาเดียร์อาทุนนี่ละบาดยาดีตุยบีเน่เพื่อนใจบาดยาตุยบีเน่อาชีพยาตุยบีเอ็มบาร์มีการเนี่ยลุงเนี่ยโนลาบาร์เน่ฉันเนี่ยได้เนี่ยบาดยาฉันจะสอนเนี่ยตุยบีโรจูซ่าอาทุนบีเม่ตุยบีโรมาเนี่ยบาดยาดูมาไม่อาดีบาบูที่เราพูดเราก็ตุยบีบอกฮะอาชีพยาบ้านนี่ที่เนี่ย ตัวเองมาที่อาชาลีเนี่ยเชื่อพยาการเนี่ยมาที่อามาไม่ดีนายอีมาจังเลยเนี่ยมีบ้านน้ำบ้านเนี่ยอยู่บ่อยที่จะมีดอกน้ำมีมาควักสวยมีดอกปีศาจกันซะมาว่าอีตาต้องซาลูนี่อาชาเร่เชื่อพยาดีอ๋อที่มีบ้านน้ำบ้านก็จะดีลูกจิตทำให้สวยอ่ะมวยกันไทยเนี่ยตาจะมีมาเชื่อเป็นสีบาลเลยไหม อาเชียเบียบีบานนับบ้าวพยาดาวมาบีบบ้าวพยาได้จ้าอาเชียเบียก็จะวิโดอาเชียบีโลบาร์เลยอาเชียเบียดาวที่โอเปียงรูปาโอเปียงลูทวาบีโดมีโอพาโอเลโอเปียงบีโดลูจุดเดมาร์เลยลูกบีบานนับบ้าวลูจุดเดเนจังเลยฮุบโรกาเจียนยามบีตุสิเดมาร์เลยสมเชจจะชักบีบีสุรอ เชื่อไหมฮะทวีโรเนี่ยที่ใจเมื่อสองชั่วไลปาบีท่าจ้าทวีโรเนี่ยโอริโตยาเจ้าลีโรเชื่อไหมฮะกูดูเก็บบ้านเมื่อทวีโรดีบริกราเชื่อไหมฮะกูพยายามเดบิโดนั่นแหละอาจารย์ยังจ้อยบารอเมื่อตาวดีอยู่มาหมัวยิ่งตาซานี่ยาเดบิวานะบ้าวทวีโรนั่นแหละพยายามลงมาจุยเนาะทวีโรเนี่ยมวยกันมาใช้เดียดตาดำมีเชื่อตัวบาลีเมื่อ เจ้าเมลีโกลูมีมีตัวตัวเจ้ากาลากาปาลาเลตเวทีงามหัวด้วยดาวดีมีหัวลายลันลีอดายเดลันยันเดลันยันเนจวานลูกยาลาเกบาวีอดวีเรมาพีบงฮีปอลีบี
ပြည့်မမေပုံရင်ရင်နေပြီ။အော်ငါမိဘတပါသူများပြေသာကံသာတောင်းစားတဲ့ဘဝကိုရောက်လို့နေရှာပြီ။ဆယ်ရက်ကလေးကျွဲဝါချမ်းသာခဲ့တဲ့ငါမိဘတပါဘလောက်တောင်များဆင်းရဲလို့ဘလောက်တောင်များတောကားတန်ရက်တွေနှိမ့်သက်ခံရရဒီမလဲလို့ လေးတွေချင်းနဲ့နေနဲ့နိုင်ရင်အမီတော်ပြီးတော့ရဲ့အကြောင်းလေးတွေးလိုက်ပြန်တော့မျက်ရည်လေးပါပြင်းပေါ်စီးညင်နေရရင်နေနေပဲငိုရကြမ်းရှာတတိလေးဝင်းတခါပြန်ပြီးတော့ဆက်လက်ပြီးတော့ခရင်တင်တတိတတိနဲ့ကြွာလန်းကြွာလန်းရင်နဲ့ကြွာလန်းလို့လာလိုက်တဲ့အခါတောက်ကြည့်မြို့နဲ့မနီမဝင်းနေရာရောက်ပြီဆိုတော့နန်းလေးကနှစ်ခွာတဲ့ ညာကလမ်းလေးအတိုင်းရှောင်းလန်းလို့နိုင်သွားမယ်ဆိုရင်သာဝတိမြို့စီတော်ရွှေကြောင်းတော်ရဲ့မဟုတ်ဘူးဝါကိုတည့်တဲ့ဝင်သွားတဲ့လမ်းဘေဘန်လမ်းလေးအတိုင်းရှောင်းပြီးတော့နိုင်သွားမယ်ဆိုရင်သာဝတိမြို့တကားလေးကိုတက်ပြီးတော့ဝင်သွားတဲ့လမ်းနဲ့လမ်းတို့ရဲ့အလယ်မှာကိုရောလင်းပတ်တတ်ရပြီးတော့စဉ်းစားတော့မူရပြန်ပြီ ခါဒီလမ်းလေးအတိုင်းသွားရင်တော့သာဝတိမြို့တကားကိုတက်ပြီးတော့ရောက်မယ်။သာဝတိမြို့ကိုရောက်ရင်ငါအဖေနဲ့ငါအမေကိုငါဒီညနေကစာပြီးတော့ရှာခွင့်ရမယ်။အမေနဲ့အဖေကိုကံကောင်းရင်ဒီညအတွင်းမှာပဲငါပြန်တွေ့လိမ့်မယ်။ဟောဒီလမ်းတိုင်းလိုက်သွားရင်တော့ရှင်တော်မြတ်ဘုရားကငါအားရပါးရဖူးခွင့်ရလိမ့်မယ်။ အဘိဓမ္မာနေပြီးတော့ရှောင်းနှံရလိမ့်မလဲလို့စဉ်းစားကြဝင်လို့နေတဲ့အချိန်အတွင်ပန်လေးကပေါ်လာပြီ။အော်ငါကမနက်ခင်းမိဘနှစ်ပါးနဲ့တွေ့ရင်လူထွက်ပြီးတော့လူဘဝကိုရောက်သွားတော့မှဒီကနေ့တညသာလည်းရက်သွားဘုရားသာသနာမှာနေခွင့်ရတော့မှဖြစ်တဲ့အတွက်ကြောင့်ရှင်တော်မြတ်ဘုရားရဲ့ရွှေမြတ်တော်ကိုနောက်ဆုံးအားရပါးရဖူးလိုက်မယ်။ ရှင်တော်မြတ်ဘုရားဟောကြားမယ်ဒီကနေ့ညတရားကငါအားရပါးရနဲ့နာကြလိုက်မယ်မနက်မိုးလေးမှာပဲငါအဖေနဲ့အမေကိုရှာတော့မယ်လို့မှန်ကန်တဲ့ဆုံးဖြတ်ချက်ကလေးကိုချတာဝတိမြို့စီတော်အကြောင်းပေါ်ကိုတန်းတန်းကြီးဝင်သွားတဲ့နန်းလေးအတိုင်းတပြေးတပြေးနဲ့ရှောင်းလန်းရှောင်းလန်းလို့ကြွာလန်းလာလိုက်တာ ဒီဝေမိုးကျောင်းသာချင်းရှင်တော်မြတ်ဘုရားကလည်းသာဝတိမျိုးကရှင်တော်ရွှေကြောင်းတော်မှာနေစဉ်နေစဉ်ဟောကြားနေတဲ့တရားဓမ္မလမ်းကြောင်းအတိုင်းတရားဓမ္မဒီစတင်လို့ဟောကြားနေပါပြီ။ကိုတော်လေးနောက်နာကနေပြီးတော့တရားနာနေတဲ့အချိန်အဲဒီတရားမှာပဲရှင်တော်မြတ်ဘုရားကအာလောကယံပရိသတ်လူပရိသတ်တွေကိုဘယ်လိုတရားမျိုးဟောကြားသလဲဆိုရင် မာတုပောဒကသုတ်တံနဲ့ခြေသားတို့နဲ့ဟောဒီလောကကြီးထဲမှာတဘဝတစ်ခါသာဆုံရတဲ့မိဘနှစ်ပါးနဲ့ဆုံခွင့်ရတဲ့အချိန်မှာမိဟောဖဟိုလေးကိုပြည့်စုံတဲ့လုံကျွေးခြင်းတရားဓမ္မနဲ့လုံကျွေးခြင်းကိုခေါ်တယ်လုံကျွေးခြင်းကိုသင်တို့ပြုကြရမယ်မင်းတို့ရဲ့မိဘနှစ်ပါးကမင်းတို့ကိုမွေးဖွားပြီးသားအချိန်တည်းက ပါရောရဲ့သာသမီတွေကငါတို့ရင်ဟောဒီညှော်လင်းခြင်းငါပါနဲ့ပြန်ပြီးတော့ပြစ်ဆက်နေမယ်မိဘနှစ်ပါးရဲ့နှလုံးသားမှာအဲ့ဒီအချိန်တည်းကညှော်လင်းခဲ့တယ်အေးမိဘနှစ်ပါးညှော်လင်းသွားတဲ့အဲ့ဒီညှော်လင်းချက်တွေဒီအောင်ဆက်ရမယ်မိဘနှစ်ပါးရဲ့နှလုံးသားမှာလည်းသရတရားတွေဒီအောင်ပြီးသားတရားတွေဒီအောင်စာသာတရားတွေဒီအောင်ပညာတရားတွေဒီအောင်ကလည်းပဲမင်းတို့ကြိုးစားပြီးတော့ကျေးဇူးပေးဆက်ရမယ် ရှင်တော်မြတ်ဘုရားကလည်းမိဘကြီးစုတရားတွေခေါ်ကြလို့နေတယ်။ငါဘုရားဒီပင်မိဘနှစ်ပါးရဲ့ကြီးစုကိုဆက်ခရရတယ်။ငါဘုရားရဲ့သာတော်သံဃာတော်ရှင်မြတ်တွေသည်လည်း239ခုနှစ်သွယ်သောသိက္ခာပုဂ္ဂိုလ်ဆင်မြန်းထားရပေမဲ့အမေရိယပြည်ရှင်ရဲ့လို့နေမယ်မပြေဆိုမှုဒုက္ခရောက်နေမယ်ဆိုရင် သင်တို့ရတာလေဟောဒီသဘေနဲ့ဆွမ်းခံပြီးတော့လေလုံကျွေးရမယ်ဟောဒီသဘေကျမ်းမှာရေအဖြစ်တည်ပြီးတော့အမေတို့အဖေတို့ကိုတောက်ရေအဖြစ်နဲ့လေတိုက်ကျွေးရမယ်ချိုးရေအဖြစ်နဲ့လေချိုးပေးကောင်းနေအေးမိဘနှစ်ပါးရဲ့ရှင်ကြီးခြင်းငယ်ကိုလေသုတ်တင်ပေးကောင်းနေတဲ့ရှင်တော်မြတ်ဘုရားကယဟန်ဝေတော်မှကျေးဇူးဆရာမဲ့အကြောင်းကိုဟောကြားတော်မူနေပါတယ်ဟုတ်လား
ဟောရတဲ့ဘိက္ခာလေးကိုပိုက်ပြီးတော့အေဒင်နေလို့ရတဲ့ဆွမ်းနဲ့တွေ့ကောင်းတယ်ဒီတဲ့ဘိက္ခာရဲ့မှာရည်ရည်ပြည့်ပြည့်ပြီးတော့တောက်ရင်သုံးရခြင်းနဲ့လှုပ်တွေ့ကောင်းတယ်အမေတို့အဖေတို့ကိုခြေစုပ်နဲ့ပြုပ်ပြီးတော့လှုပ်တွေ့ကောင်းတယ်လို့ယသဝဘုရားကအာရပါရနဲ့ခေါ်ကြပြီးတဲ့အချိန်ကိုလိုလေးတရားနာရင်လည်းဝန်တာရဲ့မျက်ရည်ကြီးကြရပြန်ပြီ အောင်မလီကောင်းကောင်းလိုက်တဲ့ငါဟောရောဂါရဲ့မင်္ဂလာကောင်းတဲ့ပုဂ္ဂိုလ်ရှိနိုင်မယ်မထင်တော့ဘူးရှင်တော်မြတ်ဘုရားရဲ့တရားကိုသာငါမနာကြမိခဲ့ရင်တော့ဒါဒီရခုအချိန်မှာလူထွက်ပြီးတော့လူပေါင်းကိုရောက်နေလိုက်ပြီအောင်မလီအခုတော့ယဟန်သောတာမိဘနှစ်ပါးဆင်းရဲလို့နေရဖြစ်ဆွမ်းခံနေကြွေးကောင်းနေရေကက်နေပြေကောင်းနေဘုရားဟောငယ်နဲ့ပြူကောင်းနေခြေစုံနဲ့နဲ့ပြူပေးကောင်းနေတဲ့ ယေသဝဘုရားကခွင့်ပေးလို့မိပါလားကြည့်တော့ငါလူထွက်เสียဘာလို့တော့မလဲတဲ့သာမသင်္ဂသဗ္ဗသင်္ဂသဗ္ဗပရိက္ခရာတို့ရဲ့ပန်ရှိတယ်ငါနေတိုင်းနေတိုင်းမိဘနှစ်ပါးကိုဆွမ်းခံလို့လုံကြွေးတော့မယ်လို့ဆုံးဖြတ်ချက်ဒီခဏချင်းချတရားလုံးဝန်သာဝန်နဲ့စိတ်တည်နေအေးလို့မပြောမိုးတော့ရောင်နေလင်းအားကြီးအတင်ရောက်ပြီးဆိုတဲ့အခါကျတော့ စီတော်เจ้าပေါကသမန္တိမသဘေကလေးကိုအသာချေနေကလေးကိုတပ်ပေသဘေကလေးကိုအသာလွယ်သာဝတိမျိုးထဲမှာအာယောဇာခံကြွားဖို့ရာကြွားပြင်ဆင်ပြီးတဲ့အချိန်ကိုလိုလေးဒုတိယအချိန်ရပ်ပြီးတော့စဉ်းစားရပြန်ပြီ။ဒါဒီအမေတော်အဖေတို့ကိုအရင်သွားပြီးတော့တွေ့အောင်ရှာရရင်ကောင်းလေမလား။ ဒါမှမဟုတ်ရင်ဟောဒီသဘေထဲမှာယာကူသွားဖို့ဘူးလေးတွေရအောင်အလူခိုင်ရင်ကောင်းလေမလား။ဒီမိဘဆိုတာသာသမီကပါလာတဲ့လက်ဆောင်ပစ္စည်းကိုတွေ့ရမြင်ရရင်တန်ဖိုးမရှိပဲမရှိ냐တော့လည်းပဲငါသားကြီးကတိတယ်လိုက်တာလိန်မာလိုက်တာငါသမီးတွေကတိတယ်လိုက်တာလိန်မာလိုက်တာလို့ပြောတတ်ကြတယ်လို့ငါကြားဘူးတယ်။ ဒီတော့ငါမိဘနှစ်ပါးနဲ့ငါတွေ့ရင်ငါမှပြည့်စရာလက်ဆောင်ဆိုလို့ဟောဒီသဘေတဲမှာအလူခံလို့ရလာတဲ့ယာကုပူပူလေးသာပါမယ်။ဒီကကြောင့်ငါဒီသဘေတဲမှာယာကုပူပူလေးပြည့်အောင်အရင်အလူခံလိုက်မယ်လို့ဆုံးဖြတ်ချက်ပေးခိုင်ခိုင်မာမာချ။တာဝတိမျိုးကအာယုဇွမ်းတော်လို့တဲ့အင်းလေးကိုတရင်ဝင်တရင်ထွက်တဲ့ယာကုထွန်းတဲ့အလူခံ သဘေအနာကြီးလေးနဲ့ပြည့်ပြီဆိုတဲ့အချိန်သဘေလေးကိုအသာဖုံးကျိုးကလေးကိုအသာစီးပြီးတော့ကိုရိုနေချမ်းချမ်းစီစီနဲ့ဆောင်းတွင်ကာလကြီးမှာလမ်းမရဲ့အလင်မှာမတ်တရက်ပြီးတော့အမေနဲ့အဖေရှာပုံတော်ဖွင့်ရတော့မယ်။ကြာပြီအမေတို့အဖေတို့ကိုတွေ့ရင်ကြွေးဖို့ရအတွက်ယာကုပူပူလေးကတော့ငါမှရနေပြီ။ အမေနဲ့အဖေဖေနီယာမှာရှိနိုင်မလဲစဉ်းစားရင်းနဲ့ငါရှာရတော့မယ်။ဩငါမိပါဒီကအင်္ဂလိပ်ရောက်လိုက်ပြီနေစရာအိမ်ပိုင်လည်းမရှိတော့ဘူးဆိုရင်ယခုလိုချမ်းချမ်းစီစီကာလာကြီးမှာတော့တေချာပေါင်းရှိနိုင်တာကအရေးကလေးလေးရှိနေတဲ့ဇရက်အိုဇရက်ပြက်တွေမှာကြောင်းအိုကြောင်းပြက်ကြီးမှာတော့ငါမိပါဒပါတေချာပေါင်းရှိနိုင်နိုင်မယ်ထင်တယ်။ဒီတော့ ငါเจ้าကိုเจ้าပြည့်ဇရက်ကိုဇရက်ပြည့်ဒီမှာအရင်ရှာတာကောင်းပဲတဲ့ခန္ဓာနာငါเจ้าကိုကြီးရှည်တဲ့နေရာကိုတုတ်ချင်နေခြင်းပြီးတော့လမ်းတပြည့်တပြည့်မိလာတဲ့အချိန်မှာတတိယခုံးနေတဲ့ရှင်လေးကိုအသာဖိเจ้าကြီးရဲ့အောက်မှာအမေနဲ့အဖေများရှိနေမှလားမျက်လုံးလေးကလေးကလေးနဲ့အာရပါရနဲ့ဝင်ပြီးတော့ရှာ အပေါ်တက်ကစစ်သားရောက်နေတာဆွေးနေပြီမဲ့လူတယောက်နှစ်ယောက်တော့တက်လို့နေလို့ရသေးတယ်ထင်တယ်။ငါအဖေနဲ့ငါအမေအပေါ်တက်ကစစ်သားဖို့အဆွေတွေပေးမှပြခွေခွေလေးအိတ်လေးမလားဆိုတဲ့အထင်နဲ့ကြောင်းရဲ့အပေါ်ကမဝမယဲနဲ့တက်ပြီးတော့ကြည့်ပြန်ကြောင်းပေါ်မှာလာနှစ်သွားပြီမဲ့အမေနဲ့ဖေးရဲ့ရင်ကြောင်းကိုမတွေ့ရပြန်။ တပြေးတပြေးနဲ့အောက်ဘဝသာဆင်းအတွေ့အမှဝမ်းနေတဲ့စိတ်အားနေတဲ့စိတ်ကလေးကဝင်လာပြီ။ဩငါအဖေနဲ့ငါအမေတကယ်ဆိုရင်ဟောဒီလိုနေရာမျိုးမှာရှိရမှာအခုတော့ဒီလိုနေရာမျိုးတွေတနေရာဝင်တနေရာထွက်ရှာတာတော့မှမတွေ့ဘူးဆိုရင်တော့
ဟောကောရောကြွပလာခေလုံးကတော့လူပြေမှာသက်ရှင်ရှာရှိသေးတဲ့ခင်လေလူပြေမှာသက်ရှင်ရှာမှာအခုအချင်းရှိကြပါတော့မလားကွယ်လုံးများသွားကြပြီလားမသိဘူးတဲ့အိမ်ပိုင်းရပိုင်းမရှိတဲ့ပုဂ္ဂိုလ်တွေနေကြတဲ့ဒီနေရာမျိုးမှာအဖေနဲ့အမေမရှိဘူးဆိုရင်ငါပဲလို့နေရာကိုရှာရရင်ကောင်းပြီမလဲလို့အတွင်းနေဖို့ခြေရများရှာပြီ ဒီကုရဲမှာတွေ့ရပြန်ပြီ။အော်ငါမိဘနှစ်ပါးကဘလောက်ပင်ဆင်းရဲသွားတယ်ဘလောက်ပင်စားစရာနေပြမရှိဘူးလို့ဆိုတော့ညာလေအသက်ကြီးနေတော့80နာကတ်နေတဲ့အရွယ်ကြီးတွေဖြစ်နေပြီ။တကယ်အနည်းဆုံးရှိနိုင်တာကငါတို့သာမင်းသားပါးတွေပျော်ပျော်ကြီးနေခဲ့တဲ့ငါတို့ရဲ့ရက်ွက်ထဲမှာရှိနိုင်တယ်။ ငါတို့ရက်ွက်ကသစ်ပင်ကြီးတွေရဲ့အောက်မှာရှိနိုင်တယ်ဇေယျအိုဇေယျတဲ့နာမှာရှိနိုင်တယ်လို့မိမိတို့နေခဲ့တဲ့ရက်ွက်တွေနဲ့ဒီကိုစိတ်ထဲမှာပြန်အာယုံပြုတ်ပြီးတော့ဒီသာမေသာကပျော်ပျော်နေခဲ့တဲ့ရက်ွက်လေးရှိရာကိုအတွေ့အကြုံနဲ့တစ်ပြေးတစ်ပြေးနဲ့ကြွာလန်းလို့သွားရပြန်ပြီ။နေနေကလည်းဒီရင်နဲ့ကြာနေပြီ မိုးလျော်သောရင်မှာတပါးလေးမြုံညာမှာရှာဖွေနေတဲ့ကိုတော်လေးလူရိပ်လူရောင်းတော်မတွေ့ပြန်တော့အငယ်တဲ့စိတ်တွေကဝင်လာဝမ်းနေတဲ့စိတ်တွေကရင်ထဲမှာမခံနိုင်တဲ့အချိန်မျက်ရည်တွေကလည်းပါပြင်းပေါ်တွင်စီးရင်တဲ့ကိုတော်လေးရှောင်းနှမ်းရင်နဲ့ရှာလာလိုက်တာလမ်းကုန်းနှမ်းခွားစီတစ်ခုကိုလှမ်းပြီးကြည့်လိုက်တော့ လူနေရောက်ဟုတ်တုတ်ဆိုင်နေတဲ့အသွင်ပြင်လေးနဲ့ပြင်ကိုတော်လေးအတက်သွားတယ်အောင်မလေးမနက်ခင်းသောရင်သာတင်ရောက်တဲ့တမန်လုံးရှာနေလိုက်တာလူလေးလူရောင်းတော်မှမတွေ့ရတဲ့ငါဘဝအေးခလန်းလမ်းမှာတော့လူရောင်းနေအောင်တော့တွေ့နေပြီဖယားသညာမှာလုံငါပြင်းတဲ့ငါအမိဖြစ်လိုက်ပါတော့တဲ့ အမြင်အာယုံထဲမှာပေါ်လာတဲ့လူရင်းရှိရာကိုအာရပါရနဲ့လှမ်းသွတ်သွန်လက်လက်နဲ့လှမ်းလမ်းလာတဲ့ခြေလမ်းတွေသည်တပြေးတပြေးနဲ့လူလုံးကွဲတဲ့နေရာကိုရောက်လာလေခြေလမ်းတွေကနှိမ့်နေလာလေတပြေးတပြေးနဲ့နှီးလာလေခြေလမ်းတွေကနှိမ့်လာလေအသွေးအပြင်ကြီးထင်ရှားလာပြီဆိုတော့ဖြစ်မှဖြစ်ရလေငါအဖေနဲ့ငါအမေပါလား အမိရဲ့အသားရေးကလည်းအယူပေါ်ရင်ကျင်တဲ့အသွင်ဖြစ်နေပြီ။ဟိုတားရဲ့ဓမေကြီးကြည်လိုက်ပြန်တော့လည်းပဲနွားကြီးကိုကြည်မွနေပြီ။အော်ဟိုဘနာမှာမြင်ရတဲ့အဖေးကြီးလိုက်ပြန်တော့လည်းတောင်းဝင်းလေးကိုထောင်ပေးပြီးတော့မလဲအောင်လို့ထိုင်နေရရှာပြီ။အော်သားကြီးရဲ့ပြင်မမိတဲ့ကံမဟုတ်ပေမဲ့ပြစ်ထားမိတဲ့ကံလေးရော ငါအဖေနဲ့ငါအမေဒီလိုဖြစ်သွားရလေခြင်းဆိုတဲ့အတွေ့အကြုံကသိစက်လာတဲ့အခါခြေလမ်းနေရှိမလန်းနိုင်လို့ဘူးတဲ့အသွင်ပြင်းနေသေးချာမြင်ရလေခြေလမ်းနေတုံဆိုင်နေလေတကယ်တကယ်နဲ့တလန်းတော့နေရာရောက်ပြီဆိုတော့ကိုတော်လေးနှုတ်ကလည်းပဲအမေလို့လည်းအာရပါရနဲ့အသံထွက်ပြီးတော့မခေါ်နိုင်အဖေလို့လည်းအာရပါရနဲ့အသံထွက်ပြီးတော့မခေါ်နိုင် ချင်းနန်းလေးကလည်းရှင်မတွန်းနိုင်ဝမ်းနေတဲ့စိတ်တွေလည်းဘယ်လောက်ဆိုးပြီးတော့ချောက်ယုံကြီးပမာမိဘအနမနဲ့တလန်အကွာလေးမှာရက်နေတဲ့အခါအဖိုးကြီးကကိုတော်လေးမဝဟိုတူဝါဒကြီးပြီးတော့ဟဲ့ရှင်မဒီကနေ့မှာထူးထူးဆန်းဆန်းဟဲ့ငါတို့ရှင်မကိုတော်လေးကဆွမ်းလာရက်နေတယ်ဒီမနက်ကမနက်လုံးငါတို့တောင်းနေတာဘာတစ်ခုမှမရသေးဘူး အေးရာရောက်ကိုယ်တော်လေးအနာကိုသွားပြီးတော့ကတော်စွာအဖြစ်နဲ့ရှိခိုးလိုက်ဆမ်းပါတို့ကြာဒီကိုယ်တော်လေးနောက်အိမ်လေးကနောက်မှလူမာတွေမရပဲနေလိမ့်မယ်ကွာမင်းကတော့ကတော့ပြီးတော့ရှောက်လိုက်ဆမ်းပါတဲ့အဖေရတန်းကတုံတုံရင်းရင်းနဲ့အမေကိုခိုင်းနေပြီဆန်းတဲ့နေ့တိုင်းတိုင်းမကြရတဲ့အဖေအသံအားအိမ်လေးကိုခံပြီးတော့ဒီတွဲလို့နေပြီ ဒီတော့အဖေကြီးရဲ့ခိုင်းတဲ့ကြံတဲ့အမေကြီးကရှင်နာကိုလာကိုတော်လေးကိုအိုးဆုံးကြီးရိုရိုသေးသေးနဲ့ဥချပြီးတဲ့အချိန်အရှင်ဘုရားတပည့်တော်တို့သတိမောင်းတဲ့ဟောဒီနေရာမှာဒီမနက်တောင်းခံနေတာဘာတကူမှလောင်းတရားမရသေးပါဘူးဖေဟာဒါရောတပည့်တော်ရိုရိုသေးသေးနဲ့ကတော့တဲ့ဟောဒီကတော်ချင်းသုံးရင်ကိုပဲ
Karozwan Abjene Asimbaya Lukhan Shigo Salle Lujwaro Mubaro Phya Salle Le Kaigai Khwe Kwa Gya De Ami Adam Jaya Vyalo Le Yene Madlandiya Ne Atho Khala Ya Dalove Aumeli Ami Adani Dune Vi Ami Adani Lira Nauma Masato Vala Amiya Adwebhye Gale Ayubo Ayyete Nidhalo Amiya Nidhani Gale Aayene Khanshav Viva Bola Viva Nabhaye Phe Mienlaya Mielo Ega Jala Remya Yiri Bepong Dwara Loka Yigo Rama Madhegwe Nai Jyoyo Jibama Ngumuji Yabiro अमीनो ले सिखेगा अजनी को बलोपिंग को तो ले लोगा मच्छा अभीनो सिखेगा अजनी आया बाया को वाले सुने ले सिखेगा खानी रे अड़वाजा अजांगा तो बोलू मना कुनोली का मदे जीवनी का ये लीरो पूजी का है वाली निशाना मजामुचने हैं दिशा शंका माहे तो जा कुरोली ना इन्हीं का लू में हरी मयावे सिलिने लो अमीरो जुड़िया अजय भेगा खाईने अदा जाया भिया अमीरा जुड़िया अजय शिखो करो लो शाउटा भिया अमीरो जुड़िया अजय भेगा खाईने अदा वो जाया भिया अमीरा जाओ अदा रांडा दिया अजय जाया भिया अजी नने ठोका लिया दलो तो गाली ये ने माफू मुंगू ये ने गुरोली नोगा अदम छोट नाइने अखा तू का सगाब जो लावी ने अभोजी अधी से ने मात तू का लोंगो लावी तानो मिमाये लोगे ले सन्ने डोंगा गारु इनाली छोटवारे गारु ये दाली लावोजी न्यू प्यानारे अचे अद्वैती जाओगे नारु मम्मा मिलो म्या वोटवाले ये लो मेरा लागू है बिगुलों ने ना वो कभी तो दिशा जीरा माँ ओ धुताले म्या पिछली मना ने अभूरी गाले तुई का सराब जो लारे अच्छे अभाई गाले पिछनाई ना बो जमारो दाई पिछो पिछनाई ना बो ये लो नोगा तो फावाने त्योसो ये लो इमाका नीरे जिन्यो नीरी वो लकली ने अदाबो ताया ने ये म्यान ना ना गो ना कबीरो फूटे जिन्यो लाये अच्छे कुनोली ये ले अमी ये नवाई ने लकली वो अदागाई अमी खोबारे अमी ये अमी लो ये ताई मा अमी ताई अजे बा अमी अमीरों ये पियो मिया रा दाये ने मा बेलो मा मखाना नहीं लोनो नोगा अमीरों बेलो मा अदान तो आउदा मखो नंगे बागु अमीर अबेरो अजीनी ये ने रा ओखो निवे में सोने जी गए निरे रा अजवा बेलो मा अदान तो आउ मखो नहीं लो ठीक है मैं ये तो मिया वाले अमीरों आया पाया ने अमी लगली सोका बीरो यो लाइटे अच्छे अपुरी गाले अदाली म्योले जाने मोजी ने रे अच्छे पाया आओ नबु प्याने अमली अभी ये न्यान्या लाजा मातो दोतीने दाने दोदाई मातो दाई अज़ेबा जमारो ये दाई मात जमारो ये दाई अज़ेबा तो नो नबु ले ले जो अभूई कन्याली मज़ा दाव मज़ा ने लीबा तो आया पाया ने जीना आया ने ये न्यावा चिल्लों आया पाया ने थबीरो सोगाई यालावी गालो ये दाई यालावी लोगा ये माटी जाने बवारी अद्वैत नारु जिगने कुंसोंगे बीने आया पाया ने जो बीरो दाया नोले प्याली आलू हंसा नोलो क्या लारे ये ने अभी ये जलो ये गाजला देंगे ये रेगा तायानी ये न्यावा छिगुंबो मा दबाऊँ छे ने सीजालो नेवी तभी ने अमीरा ने खुबूली ने आपु चाला भी तायानी ये बेवा छिलनु आया पाया सोगाए नोगाले मबीगला बीगला ने भगारी दफा वाप योये ने मुनीलो निलाइता अमीर मियालो इगा जाला ने ये रेगा ने ताया ने ये बेवा छिगुमो मार दबाऊँ छे ने जासे लो मेवी
Amiro Abiro Yeti, Mialo, Yuyo Miazwa, Wane, Kanzani, Zayami, Mialo, Ingam Yirigane, Amiro Abiro Yogum Boma, the Vauchin, Sisen, Muni, Nayara. อจินอโตจองเมเตตามิตาบะเรวาสาลนโนจาเรเมยีเนงูโลเนยชาเรวาเนลนโนจาเรเมยีเนอังูมะซงเมเนงูโลเนยชาเรอจินจาจาวีโซรยะหันลีกะตติเวนนามีเมยะตะกะลีญาบะละกะลีโกออกวาซาชออภิเยนะมองโยโยอีนีโกอะตาลีมะเตอภิเยทาวาโร เบบะละกะลีโกอัลกวาซาชออะมีเบบะบะคูลีโกอะซาปูปิโรอะมีโกอะซาลีมัตตะยะโกตะดีเปไลเดอะคาตามีตาบาริมัตตะยะโลเมนายินสุญญะเปียนมีอะภีอะเลซายะยาบะละมองญีโกอายาปายะเนสุกไกอะมีอะเลซายะเบบะละมองญีโกอายาปายะเนสุกไก องค์ลีอภิโรอมีโรก็อูเมนตั้วไล่ตางาตาจีก็ဖြင့်ပြူပြူပွေပွေကြီးပဲအရင်တိုင်းပဲဟဲဆိုပြီးတော့ตาကြီးကြည့်ပြီးတော့ပြောနေလိုက်ကြတာတဲ့ပြောနေတဲ့စကားတွေထဲမှာဝန်နေတဲ့အတန်ဒီပါလာပြန်ပြီဩငါသာဆန်းနေတိုင်တိုင်တော့လဲမှာတရားရှာတာตาလူချင်းနဲ့တရားတွေတွေ့ခဲ့ပြီပေါ့ဝန်သာလိုက်တာตาရဲ့ ငါသားကြီးကတော့တော်ရမတရားရှာလို့တရားတွေ့လို့ပြန်လာပြီအင်းသားကြံရတဲ့အဖေတို့ဘွားကြီးလိုက်ပြန်တော့ငါသားကြီးအတွက်တော်ရကြောင်းလေးတစ်ယောက်တော့မှဆောက်တူနိုင်တဲ့ဘွားကိုမရှိတော့ဘူးအဖေစီမကောင်းလိုက်တာသားရဲ့ငါသားကိုတကယ်ဆိုရင်အဖေတို့ကြောင်းလေးတစ်ယောက်တော့ဆောက်ပေးနိုင်ရမှာပေါ့တဲ့ ပရိသတ်ရဲ့ဆန်းနဲ့ခွဲသွားလို့ပြစ်ထားခဲ့တာဒီအဖြစ်နှလုံးသားမှာအပြစ်တစ်ခုမှမပါဘူးတဲ့။သားရဲ့အကျိုးကိုပဲကြည့်ပြီးတော့ငုံးနေပြန်ပြီ။ဒီတော့သားလေးကအမေနဲ့အပြေတမောင်းလေးတွေဆုတ်ကန်ခဲ့တိတ်ကြပါတော့လား။ဟိုတိတ်ကလေးအောက်သွားကြရအောင်ဆိုပြီးတော့ဒီပင်လေးတစ်ပင်အောက်ကခုံနှံလေးအပေါ်မှာအဖေကဘေဘက်ကအဖေကညာဘက်ကထိုင်အမေကဘေဘက်ကထိုင် ตายาลีก็อเลก็ทายอายาปายาเนี่ยสกาลีผ่องแผ่วปิ๊ดไอ้เฉยอมีโรอภีโรบ่ตางเงินเสียหลู่รอตะเลขอรีโลกายีเดมาชื่อลาได้ตามีตาบาลีเปลี่ยนส่งญาติพี่ดีกะนี้เสียเฉยนี้อจิตันเนี่ยบวารีกုံซ้องโลตั้วจักพี่โลอมีไล่ป่าร่อที่บาลีจิตจาซ้ํามาอมีโรอภีโรตื่นไต่ฉินน้องโน ตาตาวที่ตะเมือนลงปั้นพี่รอยาหูซ้วนนี่อลุค้านล่ะเด้ลูกมีบาตะบาโหยาหูซ้วนนี่ตัดยาพี่รออายาปายาเนี่ยเปียวๆแกติติอเมตอกผู้อเมขွက်ลีพี่อเมตอกผู้อเมขွက်ลีปี้สุพี่รอข้อกะลีนี่กูแท้ไปมั้ยลูกอยู่ไกลไล่แต่อาคาลงเลยสนันนี้จอกาละรงาชวยตะกำยาเนี่ยสาเกเนี่ยมีบาตะบาเนี่ยละเทกอัพพะติ ချင်းရော်တဲ့အလေးလေးပြေးပြီးတော့သာနည်းရဲ့ရင်ထဲမှာခံစားရပြန်ပြီ။ဩငါမင်းဖြစ်သည်ဆန္ဒနဲ့တိုင်တိုင်မိဘနှစ်ပါးကိုခွဲပွားပြီးတော့ထားခဲ့တဲ့ငါအပြစ်တွေရွှေပြည်များနဲ့စားခဲ့တဲ့ငါမိဘနှစ်ပါးသာနေတဲ့ပကံကချင်းရော်လေးလေးနဲ့တောင်ကန်းကြီးနေပါလား။မျက်ရည်လေးတွေအသာဆုံးပြီးမှကဲ့တော်ပါတော့ဒီခွက်လေးနဲ့တောက်မနေပါနဲ့တော့ ตะเบยพงนี่โหตาลันยะลาได้ยากูนี่ไตติสีอาเหลียวซออะเทปูนี่ได้ยากูนี่ล้วยๆนี่เพียงลีอีนี่เนี่ยหมုပ်ไปพี่ได้อาคาอมีโหตะจิงไดอมีตองพี่ได้อาคาพี่โหตะจิงไดตะคาเปลี่ยนพี่รออมีโหไตเนี่ยยากูนี่ไตล้วยโลณีลาไล่ตาตะเพียงตะเพียงเนี่ยตะเบยแท้ก็ยากูหากုံพี่รองาซ้อนหลอกจั่นเนี่ยเฉิงยอกมา อตาลีตะเบยนี้ก็พ้องแกอภิเนี่ยมีทีเนี่ยมาเป็นสร้างนี่จ้ะตาฮอดิตะเบยนี้เนี่ยตาฮอดิดีดอจ้องก็เปลี่ยนเมยีซะเซนไปได้อาจารย์ตาฮอดิမျိုးมานี่แหละซ้วนนี่ยะอองคันเมนี่ซ้วนอัตรซ้วนปู่ปู่เห็นปู่ปู่นี่ยะละเห็นแหละอภิเนี่ยอมีโหฮอดิเนี่ยพอตาลาพี่รอช่วยบ่าอุ้มเมเนี่ย กูรอนี้เจ้าผู้อตาเปลี่ยนมิบาตะบะเพียงอยู่มะจะมาสู้ยิ่งในอั่วจอง
ตัวเองสอดสอดกับฉันนั่นแหละบอกว่ายินดีอยากกูสวนนิงอาสงโกยินดีเนี่ยเพียงพี่เราอายุสวนเพียงเนี่ยผมไม่รู้มุยาชาเลยนี่แกเชียวพี่เสียดายเสียดายนี่ก็อัดว่าสวนกันยาอะไรก็บุบุลีเนี่ยที่เป็นมาสาวนี่เนี่ยมีว่าหน้าใบสะท้านว่าอันยังกว่าอันมีว่าพี่รู้ก็สวนบุบุเห็นบุบุลีเนี่ยเนี่ยพี่เราพิสูจน์ดูจุ้ยลูกนี่ไรจ้า อาตาอีจุ้ยเนี่ยสองอาตาอีลูกละออร่าตาจุ้ยเนี่ยสองเห็นลูกมีว่าจะบ้าเลยอาญาบ้านเนี่ยสาธุลูกนี่ไรจ้ากูรอเลยผมไปบูญาด้วยดาวมาฮานุสานิบุมันเนี่ยจะเอาช่างเกียรติอีรอกูรอเลยจะเอาอย่างมาเอรินฮานุสามัวยีซาลีผมไปบีดอบีดีเนี่ยไปกูจีเนี่ยเป็นพี่ แต่นี่จะนี่จีโนจีโนเนี่ยไปอายุสวรรค์จุ้ยนี่สวรรค์จุ้ยเนี่ยจุ้ยลาในดังมีวันนับไปตายยังก็จะพิจารณาเวียนไปลุสูบีลาวีกูรอเลียตายยังก็จะพยายามเข้าไปลุเวจะพิจารณาเป็นจีโนลาวีแต่ข้าจะกล่าวอย่างนั้นว่าเย็นเดชสงฆ์ตัวต่อติงันนี่ที่ยากเด็ดยากเด็ดที่นั่นเด็ดเด็ดว่าเลิกละหากันนี่เนี่ยไป อเมโกจะเดบีอเมโกจะเดทำไมห้องนี้กูจะอยู่อเมโกจะเดบีอเมโกจะเดปัสสุลีกูจะอยู่อเมโกอเมโกจะเดปัสสุทำไมนี่กูสั่งชูชอบพอบีเดอาคาที่เขายังนี้สูบีรูปรอนี่ก็เดินอาเจวุเซนได้เดียเชยกูจะเดอวุเซนกูจีนได้เจโนเนนวันวันยี่ปีปีดี ที่เราจะเนี่ยกูรอเลยนะที่กูรอเลยกูเกะขันพี่รอจีนใช่ไหมอ่ะอาเจียมยาดีอาเย็นน้องอาผู้ยาวเต็งอันนี้เนี่ยลงหัวจีนเอาไว้ก้าวหน้าไปเลยอาเจียมยาเอ้อตัวเองยังอาจจะเกะหัวจีนเนี่ยหลังจากหนุนนี่เกะไปเลยอาเจียมยาเอ้อตัวเองยังอาจจะเกะหัวจีนเนี่ยหลังจากหนุนนี่เกะไปเลย กูรอกูรอกูรอจี้อ่ะอาตาอีนี่ก็เลยขันเจ้าเป็นมิโลนาเร่กูเสนาเร่กูเสนาเร่หน่วยยิ่งลุนี่เร่กูรอเพื่อเชียร์เจ้าอย่างดีลุเชียร์ได้เลยลุกูรอนี่ก็จะพาวิดาวันนามีนี่ก็มาเชื่อบาบูเรียนนี่ก็จะตุ้มวิวันนับบาบูนี่เร่เอาอย่างส่วนจุยาเร่เจ้านี่ส่วนขันวิโรจุยาเร่เจ้าเจ้าหน้าลิมาตุพงมียาลุมาว่ายิ่งสาสาลาลุดีลุปีนายาเร่เจ้า วิบากนับบาปก็เสียงานในหัวเสียงบิลล์วิบากนับบาปอาจารย์กูเป็นเสียงอภิญญ์หัวเสียงอะไรเจ้ามีเยอะเลยเด็กค่ะแต่เกิดอะไรนะมาแต่เกิดที่เด็กกูรอดีกันเราวันยาววันตาตาดูขอรมุจจาระเดี๋ยวเด็กเกิดมาที่เด็กกูรอดีจ้าเราปุถุเสียงตบาวะอาจารย์อาจารย์อภิญญ์นี่สุกงยาบีฮ่าดีกูรอดูเราเอาดันจ้าเด็กกูรอเป็นเด็ก ลูเรก้าเรก้ามาที่ชาติเราเราลูไล่เดชวันนี้เด็กงานนี้กูลูเรก้าที่กูรอพยัญชนะจุ้ยนี่เลยพยัญชนะกูยงปีนี่เลยฮ่าที่กูรอตัวเราเอาดันจาระไปบ่อนี่แต่บ้านเนี่ยแต่บ้านเส้นเนี่ยเส้นต่างหากที่โยโซลาไล่จ้าเจเจียเจเนี่ยต่างหากที่เจ้านั่นลูลาเรก้าเชยแต่นี่ก็อาจจะมาต่างอ่ะประเทศนี้ส่งยี่นี่เลยสิวิมาเชนอมยาพยัญชนะมุบี ชิดาลาซันฮอริมาเมื่อวันนั้นเราเรียนยาลาเจ้ากุญยาบีมีรีลูเลกาเรกาบารีชัดดันตัวตราดียาเนลูนันไลเตเอสทวันนี้เนงานนี้กูรูรีกูพยัญชนะจุ้ยนี้รูรีกูพยัญชนะวุยงปีนี้เรลูกโยลียาเรตุลูกโยเรตัดเส้นชิดาจะเก็บกูจุนอมีบาดละ มันอาวาสเบียเชโนเบียเบียมีจาระได้ตวิโรดีอาเชเบียยะตาลนามานิยเชดูเรโกเตนะเนเลโกเปมีบาระสวานเนเลเวนลูกจุ้ยมีบาระที่เราอนุตังอาริอายุสั้นวิโรที่กุโรโรเบียสวาเบียบาดันบีมเลโกนี้สาวนาชาวนี้เลยเชเชโนเบียเบียก็กุโรนี้กูมีกุโรชุบยามี ที่ว่าอุชดาไม่ประตูดีกูลูกจุ้ยปีกประตูดีหุ่ยอยู่ปีนี้ละเนี่ยโอ้นาเนี่ยว่าทุเรศดับบารมีวาดอมยาสวาเปียลูกเอ็ดว่าสันนิการารมาสัจจิกริจวัชชันนาเกเรตวิโรยมีบานนาบดี
ตะวิโรตาละนะวะเวมิโรเตยาชาณีเดอะเฉยสีเสยเดอะกงลงเปะซงตวาเดอะด้วยจองนะเมมาขวดเดียวตะลงกันปิโรตองซาโดเตยาบาเดอะโนซาวนิเยเสยณีเดอะด้วยจองอะศีพะยาขอจาดาเดอะเตยาละเสยใจตะวิโรดีตะวิโรเยมิวะนะปาโก นิเสณีได้อายุวันนี้ทวนญาณและอลุขันโลจุ้ยมิบาเดยาละเดเตนะนีเนเลโหยงโลปีเกมิบาเดยัสวาพะยาเดติยอกุรอลีโกบาอเมฉะมะเลโลตังฆาโรเชญะติสุป้องปิรออายุไซณีเดอะเชเชโรญะพะยาเยญาณะตอกุรอลีเยจ้อบองโกอะตาติน อาลุงก็ตังค์ปริตตะด้วยอะเลมาตาดุตาดุตาดุฉิตาเตชินาติงาพะยาลุเตกาละดงกาจิเสอะไดตะวิมะติไลนาจินทงเกเรงาตาโดจีปิตะบาวีเรเปริตตะเนี่ยสวาพะยากาบาลุกะเลตาดุขอเรเฮ้บาเจ้าตาดุขอราเล มีวันนับปากุลุกจุ้ยได้เนี่ยมาเด้ดีเจตาดีงาพะยาลุเตกาลาดงาอะชินเสียใจตะสุยมะดีไล่นาจินทงเกเด้งาซาดอจีปิตาบาวีเด้ลุชินโนเมพะยากะเมยจาดอมูไล่เด้อะคาจันเน่กูรอดิเปียวเสียตะกาจันเด้ยะดีเดียจีเปียวเสียมะจันมีเม้ตองเสียเตียกาดอปอลาวี คุณก็เปลี่ยนในกรณีอ่ะเมษวาพญานาตัดละเลยบุญดาจีโนมุตอมเมษวาพญาโหริโกรณีมิบานะบาโหนิเสณีในหลุจุ้ยณีดาละดอตะบี้ดอโตญินเลญินจายะบาเดจาเลจายะยะบาเดอะศีพญาตาวนาปิฏิงกาละบวชทานตระเขตีติงกาละโรงามิบานะบาโหปิฏิเกเรตังโหเตยะเร มีว่าณบายะพอมาหลุจุ้ยเกเรอาจารย์นี่เปลี่ยนเปียงโลขอจาโลมูบาเดเตยาตองโลมูจาบาเดปริไตบาลุเนเอ้ยจำมาเตยาตองหาปริไตอะคุมาเตยาก็ตองอยู่สิเดมะนายโทรบาเนนายเคยไม่สิเดต้องนายไม่จริงหรอกล่ะ เอ้อมายะฮันดีกะยะฮันตองมาเมตตาพะยากะดียะฮันนี้ก็อาจารย์ปิゅบี้เนาะคุณน่ะก็มีบะละบาโกเจตุเสร็จอย่างอาจารย์นี่ถ้าบ่อาจารย์ท้าเลยสิงโตอาลงตีปิดาဖြစ်တယ်ตุ๋นน่ะตามะสะเอ้ยเนี่ยมาฮ้อล่ะฮ้อล่ะเดี๋ยวปริตบาสะก็ฮ้อเลยเปลี่ยนบ่ไม่สิ้นซาเนี่ยตุ๋นน่ะตามะสะอยากโกไม่อยากดีฮ้อล่ะฮะอยากดีล่ะ อีนายาลุงโตทุกขะระมังปองสุรโลกนี้ดีเนี่ยมาเมษวาพญาเจ้ากรรมเมียฮ้อจาไล่ได้ตุนนาตามะสัตว์โตเยชีไว้นี่ธรรมมามีบะนบะเยญโญนิเจนงามโยโหฉีอองปิเสยะเมโซเรอะจองมีบะนบะโกตระตีละสาละปัญญาเตียะดีณะลุงธรรมะตีอองจูซายะเมโซเรอะจอง ขอให้โอเจเนราจีอองสะเยมิบะนับบะเยหนูโหเนฉวยโหโกจีอองสะหยายอกเดโซเรอะจองศีลโนเมพะยาโกไรเจซูสะเดอะจองนี่พอจาปิเดอะเฉยมิบะนับบะโกเจซูสะไลลุยาไลเตตาตะมีนี่เยกองโจเตยาเดปะริตะมะจาบาวุกะลางามะเนปะเวปิโดมาฮอล่ะ โยมาจารย์ปิตตะระวะมิสโสธรรมีนะโพธิเทวานัมปิติเกสันติมาตาปิติตระนระจิตตสัตตมิโลหรินกามาชีจะเดตาลองยะระนาตมิเหมาโตติมิมิเยมิวะนะบาโกปิสิธรรมานะทานะเนตาหลุจุ้ยไล่จะเมซวยเอง อีมีวะนะบาโกเอริปิสิเนเจตุสัจเจตาตมิเตยธรรมะเนเจตุสัจเจตาตมิริโกเทวานัมปิมะเมยะเดนัตติกาเลติเกสันติเสกุเปยะลิโกอีเตยธรรมะมีวะนะบาหลุจุ้ยเดตาตมิโกนัตติกาบาหลุเปยะเนเสกุเปยะ ตุนะตามะสัมมาตุนะตามะนี้ญาสิทธิ์เต็นเนาะดูดิเสกุเปยะเน
ဟုတ်လားဒီတော့အာလုံးတို့တရားဓမ္မပေါင်းသူတော်ကောင်းနေဒီတရားနာပြီးတဲ့အချိန်မှာယူယူနေပဲသင်္ကန်းကယူကြည့်မိဘနှစ်ပါးကိုလုံသေးတဲ့သာသမီဟာမိဘအတွက်လားကိုယ်အတွက်လားကိုယ်အတွက်ပဲဟောဒီဓမ္မပညာရှာနေကြတဲ့ငငယ်ညီမငယ်လေးတွေပါတယ်စီဝါရှာနေကြတဲ့ငငယ်ညီမငယ်တွေပါတယ်ယာလူတက်ကြရတဲ့ငငယ်ညီမငယ်တွေပါတယ်ကုန်းတိုင်းကြီးတွေတန်ကြီးတွေကြီးကြီးရတဲ့ဒကာကြီးတွေဒကာမကြီးတွေပ
ဒီပါနဘာကိုသာတကယ်ပြည့်စုံဓမ္မမထာနာနဲ့ဆရာမယ်ဆိုရင်မမြင်နိုင်တဲ့အိမ်ဆောင်တဲ့ဒီကိုယ်ဆောင်တဲ့ဒီသာသနာဆောင်တဲ့ဒီကိုကြီးရောမနေလေးမကြအကုန်လုံးကဒီသာသမီးတွေကိုစောင့်ရှောက်ရတယ်လှုပ်ကြွေးရတယ်ဟိုကုံကုံပြောမယ်သူတို့ကတော့ပြန်ပြီးတော့ဥချရတယ်ဟုတ်လားခုတော့အိမ်ဦးနဲ့ပြည့်တဲ့မိဘနှစ်ပါးကြတော့ကျွေးပေါ်မရမယ်နဲ့ခုမစားနိုင်တဲ့မနေ့လေးပဲကျုပ်ကအ
ဟုတ်တယ်မလားဒါလမ်းမတ်တွေကောင်းလို့ဟောရင်တော့ကမှမိဘနှမကိုလုံကျွေးတယ်သာသမီးတွေသာမီးဝဲအောင်ရင်ကလားအောင်မယ်ဒီဝါရေးတက်ချင်ကလားတက်မယ်ရာကျူးတက်ချင်ကလားတက်မယ်ဘာမှရေရမချင်းနဲ့အဲ့ဒါအကောင်းဆုံးရေရပဲဟုတ်လားအမေသာပြည်ပြီးပရိုမိုးရှင်းလိုချင်နေပြီမေတ္တာပို့ပေးပါဆိုကိုယ့်အမေနဲ့ကိုယ့်အမေရှင်းပါပဲသမီးလေးကိုတန်တန်လေးကောင်းကောင်းလေးချက်ကျွေးပြီးဆူတောင်းကမှာအကောင်းဆုံး
ชีกุเรตระโยคะเปี่ยวออกกุละงอกุละอะกุซินเยโยคะดิไม่ส่งมุละอ้อมมณีณัตติกะกุเป้ไล่เมอมีเนเทศาลุจุยหอดาอิเทวานะปะตะตะดิปิสสะตะเกปะโมตะดิอิดาหอริจิตโตกะโลกะยุกะวะมานีนีเรอะฉิมาเนเวปันติโตจองโยติญญิญญาศีผิดเตตุโรเซนิ ปะสันตะลีลิมาไล่เตตาลีริตะมีไล่เตจำมาจาวาสิฉันตาจาวาสิอัฏฐตันจะได้บวชผู้ยาจาวาสิโนปัญญาชื่อนี่ก็เลยชี้ม้วนจาวาสิเปรตจะปัญญาชื่อนี่ฮะหลุไม่ได้ชี้ม้วนน่ะไม่รู้เองเนี่ยปัญญาชื่อชี้ม้วนน่ะเตี่ยวอย่างตอบีหรอล่ะหลุไม่เตียชี้ม้วนน่ะไม่เปล่าเนี่ยตูรองเตี่ยวชี้ม้วนอย่างเปล่าจะมาบ้างมั้ยล่ะ อกุดีโกรณีตันละปริตตะอะเลมะเมสวะพะยาก็จ้อรอโหละโกรณีปုတ်ปิ๊ดตาตุอขอคันยาล่ะพระอาจารย์ก็ก้องเลยเฮาได้บ่ล่ะหอเยบวาละปิตตะจะมะโลโลกะนอบวายอกญาณโลเลเปปะโมตะจีนัตติชองยวาจะมามะจวยคะเปออตอโลซงตองก้องเมตอตุกะติบุมวะโตวันเมวันตาพิยะบาบีอีฮอ ตีตวายเลยเว้ยเนี่ยนัตติธรรมที่สุมะตองเนี่ยยกขึ้นซะเว้ยหรอหลูเพียงเพียงแม้นัตติเพียงแม้ธรรมะเพียงเพียงแม้เมยตะริสังจิตาโดยเกเบรอมมะยอกไหนโดบาบุเด้ถ้าอย่างอเปเปิเชนเลยส่วนเลยเว้ยมีบานะบาโกหลุจ้วยบาบวชชันตาโกหลุจินเลยส่วนเลยมีบานะบาโกเว้ยหลุจ้วยบาตะมะโนมาสิญญ์เนี่ยชันตาโกหลุจินเลยส่วนเลยมีบานะบาโกหลุจ้วยบา ဟုတ်တယ်မလားဣဒာပိသောဘလောကဤလိုဘဝ၌လည်းပဲပါဠိတော်ဘုရားအစရှိသောသူတော်ကောင်းသူမြတ်လောင်းတို့ကကောင်းပါပြီစွာကောင်းပြီစွာတော်ပါပြီစွာတော်ပြီစွာလိမ္မာလိုက်တဲ့သာကောင်းလိမ္မာသမီးရတနာလေးဒီရဲ့လို့ပဇာသန္တိကောင်းစွာမသွေးရှိမွားကြပါပေကုန်၏ပစ္စာဒီဘဝကသင်ဆုံးလို့နောက်ဘဝရောက်ကြပြန်တော့လေ ပမောတတိနတိရှောင်းရပြမမကျွင်ခပ်ပြောသောလုံးစုံသောကောင်းမြတ်သောဘုံဘဝဘုံဌာနသောကောင်းစွာမသွေးရောက်ရပါပေသောတည်းတိသေတနာဝသနိမြတ်စွာဘုရားသုနတ္တမဇ္ဇေတနာဟောကြားရဆုံးချိန်ခါ၌
ตออมโยอมีอาภิญเชิญชามชิเดขอริยหันเลติตอดาปัตติภะเรตอดาปัตติโพนายปะติถาหิก้องสวามะตุยติเกบาวิโดตะทีปริไตติยะทรงบารอกุโรลีเพียงเส้นหยอดตวบีเน ဒီခုနကဘဝပါရမီနုခဲ့ပြီမဲ့အခုမြတ်စွာဘုရားရှိမှနာကြားရဲ့ရှုပွားလိုက်တာသောသောကပါရမီကုသိုလ်တွေဟာပေါက်တတ်လိုက်တော့သောတာပန်ရောဖြစ်မသွားဘူးလားကဲပရိသတ်ကိုရိုလီကောင်းကျိုးရသွားတာလားဆူကျိုးရသွားလားပြောမိဘနှစ်ပါးကိုလွတ်ကျွေးတာဟာမိဘနှစ်ပါးချမ်းသာဘူးလားကိုချမ်းသာလို့လားအကြောင်းရှိတော့အကျိုးပေါ်ကိုချမ်းသာတော့မိဘနှစ်ပါးရောမချမ်းသာဘူးလား အဲ့ဒါပဲဒါကြောင့်အာရုံတော်တရားဓမ္မပေါင်းသူတော်ကောင်းတွေကိုဒီကနေ့ဟောကြားလိုက်တဲ့တရားဤကုန်တက်လို့ရလိုက်ပါပြီเนาะမိဘနှစ်ပါးရဲ့မျှော်လင့်ချက်၅ပါးကိုကြည်အောင်ဆက်နိုင်ပါစေမိဘနှစ်ပါးနှလုံးသားမှာသီလသမာဓိသဒ္ဓါသီလစာကပညာတရားတွေကြည်အောင်ကျေးဇူးဆက်လို့ပေးနိုင်ပါစေ အရှင်သာရိပုတ္တရာဘုရားရှင်တို့ကဲ့သို့ဓမ္မနဲ့ကျေးဇူးဆက်နိုင်ပါစေဒီဘုရောလေးကဲ့သို့မိဘနှစ်ပါးကိုဆွမ်းခံကြွေးပြီးတော့လုံကျွေးရင်းနဲ့ကျေးဇူးဆက်နိုင်ကြပါစေကျေးဇူးဆက်နိုင်ကြကုန်သည်ဖြစ်၍ဟောဒီဘုရောလေးဘဝချမ်းသာသံသရာချမ်းသာရသွားသလိုပဲအာလောကဒုက္ခဓမ္မပေါင်းသူတော်ကောင်းတို့လည်းပဲ အစေတံမြင်တဲ့ဘဝအထံတံကြတဲ့ဘဝမှာမြင်တဲ့ဘဝလာကြအကုန်၍ကောင်းစွာမသွေးဝမ်းမြောက်နိုင်ရပါစေကုန်သတည်းတိရေတံသုဒ္ဓဗုဒ္ဓတာသုလေတံဝါဓမ္မသီသနံအဘိနန္ဒနာစေတိနာသာ ตาเรโหติยะอลาลาจะบาเรญาณกาลมาป้องสรองค์โตโตมีเสสุรองค์ป้องโตติทุติยะโกลีนาทานะทีนะสมาธิปัญญาเนสัจฉันโตพระพุทธอภิญญาโกปิสวนโตมุโตพระอาชินโกรอมัจจีอิตันติกังอัฏฐานโตมหาอดิติตังตะสิทธานา ဒီပါဓမ္မသေသနာအမွေခံထိုက်တဲ့သာသမီတွေဖြစ်ပေါ်ရန်ရည်သားဟောကြားအပ်သောအမွေခံထိုက်သူဖြစ်ပါစေပြီးပေးလိုက်တဲ့ဒီတရားသေသနာတော်မြတ်ကိုသူနှင့်ဝါသောစွာယုတိအချိန်ပြီးပြီးတော့နာကြားကြည်ကြကုန်သည်ဖြစ်၍အဘိနန္ဒနာစေတနာအလိုနှစ်သာရှင်သာဝမ်းမြောက်ဝမ်းသာအပိတိချာကြကုန်လျက် အဘိနန္ဒနာစေတနာဟောဒီကိုရောကြီးပြောင်းလိုလိုနောက်သလိုလိုနဲ့အောင်မလေးတရားကိုတကယ်သုံးနာရင်၄ပါးကြီးတော်ဟောလိုက်တဲ့တော့ကာလမိခင်မမိမဲ့အင်းမြန်နောက်ကြရင်တော့ကိုရောကြီးအင်းရောရဲ့မေတ္တာပို့လိုက်အောင်မယ်ရင်လို့စေတမတရားတကယ်ရှင်းသွားလို့ကြည်ခဲလို့များအပွားစီပွားစီဖြစ်နေမယ်ဆိုရင် ပရိသေအပြစ်တော်တင်တာကိုတော့ကုသဇေသဘာဝမှုပါမှမပြောလိုပါဘူးပြန်ပြီးတော့လဲစဉ်းစားကြည့်ပါဦးဟောဒီကိုတော်ကိုနဲ့သားတွေကသင်္ဟန်ဝတ်လာတာလူယိုကြီးမှဖះဆူရစီရဲ့အဖြစ်ပါကျုပ်အတွက်သာသမီနဲ့မရှိပါဘူးမြည်လည်းမရှိပါဘူးခမရာတို့သာသမီတွေနဲ့မိဘတွေကြားမှာဒီဟာပြေချောင်းကုသိုလ်ကောင်းတွေတို့ပါအောင် တမေအပင်မှခံပြီးတော့ဒေသတချို့ကျုံနဲ့ဟောရပါဆိုတဲ့အကြောင်းပြန်ပြောင်းလို့ရှင်းပြရင်ခြေရင်းနဲ့ခြေရင်းနဲ့ဝမ်းမြောက်ဝမ်းသာပီတိရှားကြကုန်လျက်သာဓုသာဓုတိသာဓုသာဓုလို့ခေါ်တော့သူတော်ကောင်းသူမြတ်လုံးတို့ရဲ့ကောင်းမြတ်တဲ့ကြွေးကြော်တံကိုပါဒသာ ကောင်းစွာမသွေကျွေးနိုင်ကြလေကုန်ရသည်